ຄືລາຍໄດ້ແຫຼະ ບ່າວຕາວັນ. ລາຍໄດ້ເນາະ ທີ່ໝັ້ນຄົງ. ສົມມຸດວ່າເຮົາເຮັດງານສອງຄົນເນາະ ຄືບ່າວຍອດກໍເຮັດງານກັບເມຍ ກໍເດືອນໜຶ່ງກໍ 24,000 ບາດ. 24,000 ບາດເນາະ ກໍຖ້າເປັນເງິນກີບກໍ 10 ກວ່າລ້ານນະ. ໂດຍ. ຖ້າເຮົາຢູ່ ສປປ ລາວນີ້ ເຮົາບໍ່ໄດ້ເດ້. ຖ້າເຮົາຫາຍາກ ຖາມວ່າມີບໍ່? ອາດຈະມີ ແຕ່ວ່າມັນຫາຍາກ. ຖ້າຫາກວ່າງານທົ່ວໄປນີ້ມັນບໍ່ມີເດ້ ມັນຕ້ອງເຮັດງານກໍ່ສ້າງ ຫຼືວ່າໄປຂັບລົດຂົນຫີນແບບຊີ້ນະ. ມັນກໍເລີຍວ່າຢູ່ປະເທດໄທແຫຼະ ມັນດີກວ່າບ້ານເຮົາ. ນີ້ນະຄັບ ໂອ້ໂຫ ບ່າວຍອດກຳລັງໜຶ້ງຂ້າວຢູ່ໃຊ່ໄໝ ບ່າວຍອດ? ໜຶ້ງຂ້າວ ໜຶ້ງຂ້າວ. ນີ້ຄັບ ນີ້ຄືໜຶ້ງຂ້າວ ນີ້ນະຄັບ ຊີວິດປະຈຳວັນຂອງບ່າວຍອດນະຄັບ. ໂອ້ໂຫ ໄດ້ວະ ບ່າວຍອດນີ້ໄດ້ເຮັດຫຍັງກິນເລີຍຄັບ? ນີ້ແຫຼະ ກໍເມຍເຮັດໄວ້ໃຫ້ແຕ່ເຊົ້າພຸ້ນແຫຼະ ໄອ້ຜັດ ໄອ້ນັ້ນ ຂໍໂທດເດີ ເອົາລົງລຸ່ມ ເອົາຜັດໝູຜັດຫຍັງແຫຼະ. ບ່າວຍອດນີ້ ຢູ່ຫ້ອງນີ້ ບ່າວຍອດເຊົ່າເດືອນເທົ່າໃດຄັບ? 2,000 ນະ. ໂອ້ 2,000. ຄ່ານ້ຳຄ່າໄຟກໍ 2,800. 2,800. ແມ່ນຄັບ. ກໍຖືວ່າແພງຢູ່ບໍ່ ບ່າວຍອດ? ກໍມັນຢູ່ຕ່າງຈັງຫວັດເດ້ ມັນກໍຖາມວ່າຕ່າງຈັງຫວັດ ຫຼື ຊານເມືອງແຫຼະ ກໍມັນກໍບໍ່ແພງ ຄັນປຽບທຽບນະ ຄັນຢູ່ໃນເມືອງກໍຊິແພງກວ່ານີ້. ຄັນໝູ່ຫຼາຍໆຄົນຄືບ່າວຕົ້ນກໍເດືອນ 5,000 ພຸ້ນເດ້ ເດືອນໜຶ່ງ. ໂອ້ ຂອງຫ້ອງບ່າວຕົ້ນນັ້ນບໍ່ຄັບ? ແມ່ນ ແຕ່ວ່າມັນບໍ່ໄດ້ກວ້າງແບບນີ້ເດ້. ມີຫ້ອງ ບ່າວຍອດນີ້ມາຢູ່ຫ້ອງນີ້ນານຍັງ ບ່າວຍອດ? 7 ເດືອນ 7 ເດືອນ. ໂອ້ 7 ເດືອນ ກໍຖືວ່າຍັງບໍ່ນານປານໃດເນາະ. ແມ່ນໆໆ ຍັງບໍ່ນານປານໃດ. ຊິມກ່ອນ ໄດ້ແລ້ວ ຊິມກ່ອນ ຊິມເຂົ້າໜຽວນະຮະ. ໂອ້ໂຫ ນີ້ນະຮະ ຊີວິດບ້ານໆເລີຍນະຄັບ ນີ້ ໜຶ້ງເຂົ້າໜຽວ ເຂົ້າໜຽວເອງດ້ວຍ. ມັນເປັນປົກກະຕິ. ກິນເຂົ້າມາແລ້ວ? ຍັງເລີຍ ບ່າວຍອດ. ເອີ ດຽວ ວັນນີ້ກໍຈະມາຂໍຝາກທ້ອງກັບບ່າວຍອດນະ. ດຽວ ບ່າວຍອດຄິດວ່າຖ້າ ອັນໃດ? ເຮົາໃຊ້ຊີວິດຢູ່ທີ່ນີ້ ຢູ່ທີ່ປະເທດໄທນີ້ ແຕກຕ່າງຍັງໄງກັບຖ້າເຮົາຢູ່ບ້ານເຮົາ? ມັນກໍແນ່ນອນແຫຼະວ່າຢູ່ປະເທດໄທມັນກໍມີຄ່າໃຊ້ຈ່າຍຫຼາຍກວ່າ ຖາມວ່າແຕກຕ່າງ ແຕ່ສິ່ງທີ່ທຳໃຫ້ເຮົາຢູ່ໄດ້ ອັນນັ້ນກໍຄືລາຍໄດ້ແຫຼະ ບ່າວຕາວັນ. ລາຍໄດ້ເນາະ ທີ່ໝັ້ນຄົງ. ສົມມຸດວ່າເຮົາເຮັດງານສອງຄົນເນາະ ຄືບ່າວຍອດກໍເຮັດງານກັບເມຍ ກໍເດືອນໜຶ່ງກໍ 24,000 ບາດ. 24,000 ບາດເນາະ ກໍຖ້າເປັນເງິນກີບກໍ 10 ກວ່າລ້ານນະ. ໂດຍ. ຖ້າເຮົາຢູ່ ສປປ ລາວນີ້ ເຮົາບໍ່ໄດ້ເດ້. ຖ້າເຮົາຫາຍາກ ຖາມວ່າມີບໍ່? ອາດຈະມີ ແຕ່ວ່າມັນຫາຍາກ. ຖ້າຫາກວ່າງານທົ່ວໄປນີ້ມັນບໍ່ມີເດ້ ມັນຕ້ອງເຮັດງານກໍ່ສ້າງ ຫຼືວ່າໄປຂັບລົດຂົນຫີນແບບຊີ້ນະ. ມັນກໍເລີຍວ່າຢູ່ປະເທດໄທແຫຼະ ມັນດີກວ່າບ້ານເຮົານະ. ດີກວ່າ ບັດນີ້ຄ່າແຮງກໍຖືວ່າແຕກຕ່າງກັນເນາະ. ແມ່ນ ແພງກວ່າ. ຖ້າເປັນພະນັກງານທົ່ວໄປ ແບບວ່າເສີບອາຫານບໍ່ ຕຳບັກຫຸ່ງບໍ່ ມັນກໍ 3 ລ້ານ ປະມານ 5,000 ບາດ ຢູ່ ສປປ ລາວນະ. ແຕ່ຢູ່ ແຕກຕ່າງກັນແບບ ແຕກຕ່າງກັນຫຼາຍອີ່ຫຼີນະ. ແມ່ນ ຄົນລະເຄິ່ງຫັ້ນແຫຼະ. ແມ່ນ ສອງສາມເຄິ່ງພຸ້ນແຫຼະ ບາງທີກໍ ແຕ່ວ່າກໍຕົກກັນ. ບ່າວຍອດເຮັດກັບເຂົ້າຄັບ ດຽວເຮົາຈະພາກັນກິນຂ້າວຫ້ອງບ່າວຍອດນະຄັບວັນນີ້. ເອີ ອາຫານນີ້ແຫຼະຄັບ ບໍ່ມີຫຍັງເດ້ຕ້ອນຮັບ ເພາະວ່າມັນ ໂອ້ຍ ສ່ຳນີ້ແຫຼະ ງ່າຍໆ ງ່າຍໆ ປະມານນີ້ແຫຼະ ຄືອາຫານບ້ານເຮົາແຫຼະ ເມື່ອຕອນຍັງນ້ອຍເນາະ ເຮົາກໍຊິມີບັກຖົ່ວເນາະ ຕາມອາຫານບ້ານເຮົາກໍຈະມີຜັດໝູໃສ່ບັກຖົ່ວ ແລ້ວກໍໃສ່ ກິນແບບບ້ານເຮົາເລີຍຄັບ. ແມ່ນບ່າວຍອດເຮັດເອງເລີຍບໍ່ຄັບ? ແມ່ນໆ ມື້ເຊົ້ານີ້. ອ້າວ ເຮັດເຂົ້າແຊບເລີຍ. ເພິ່ນຂາຍເຄື່ອງຢູ່ທາງໜ້າເດ້. ປົກກະຕິບ່າວຍອດນີ້ ພວກກັບເຂົ້າຫຍັງສ່ວນມາກຊິເຮັດກິນເອງບໍ່ ຫຼືວ່າຊື້ເອົາ? ເຮັດກິນເອງ. ກິນເອງເນາະ. ແມ່ນໆ ກໍແລ້ວແຕ່ບາງມື້ມາ ບາງມື້ກໍເຮັດງານມາ ກໍສົມມຸດວ່າເປັນກະວ່າເມື່ອຍແລ້ວກໍຖືກັບເຂົ້າມາຈາກຮ້ານ. ມັນກໍຊິ ຖ້າວ່າມື້ໃດເຮົາເມື່ອຍແມ່ນບໍ່ລະ? ແມ່ນ. ມັນກໍຊິດີກວ່າເຮົາມາເຮັດເອງເນາະ. ແມ່ນ ແຕ່ຖ້າວ່າຕອນເຊົ້າເຮັດກິນເອງຊຸມື້ແຫຼະ ຕອນເຊົ້າ ເພາະວ່າໄປເຮັດງານກໍ 9 ໂມງກວ່າເດ້ ໄປແຕ່ເມື່ອຍເນາະ. ການທີ່ເຮົາເຮັດເອງນີ້ມັນຖືກກວ່າທີ່ເຮົາຊື້ຂ້າງນອກບໍ່? ຂໍ້ດີຂອງມັນຈັ່ງໃດ? ແມ່ນ ມັນກໍຖືກກວ່າແຫຼະ ເພາະວ່າເຮົາມີຕູ້ເຢັນ ມີຫຍັງເຮົາກໍແຊ່ໄວ້ເດ້. ກໍຄືສົມມຸດວ່າເຮົາໄປຊື້ຢູ່ນີ້ ສ່ຳນີ້ເນາະ ຖ້າເຮົາກິນຜູ້ດຽວມັນບໍ່ໝົດຢູ່ແລ້ວເດ້ ເຮົາໄປຊື້ກໍປະມານ 40-50 ບາດນະ ສ່ຳນີ້ນະ. ອາດຈະ 60 ບາດຊີ້ນະ ແຕ່ວ່າເຮົາມາເຮັດກິນເອງ ມັນກໍແລ້ວແຕ່ແນວຄິດເຮົານະ ເຮົາຊິໃສ່ຫຍັງກໍໄດ້. ເຮັດເມນູຫຍັງກໍໄດ້. ແມ່ນໆ ແຕ່ເຮົາໄປກິນກໍຄ່ອນຂ້າງທີ່ຈະແພງກວ່າ. ແພງກວ່າ. ໝູ ລົດຊາດກໍບໍ່ໄດ້ຕາມໃຈທີ່ເຮົາເຮັດເນາະ ເຮົາເຮັດເອງນີ້ ໃຜ ເຮົາກິນບໍ່ເບິດ ເຮົາຍັງເກັບໄວ້ກິນໄດ້ ເຮັດເອງ. ແມ່ນ ໃສ່ຕູ້ໄວ້ ເກັບໄວ້ກິນໄດ້ ໃສ່ຕູ້ໄວ້ໄດ້ເດ້. ແມ່ນ ຄືເຮົາມາໃຊ້ຊີວິດຢູ່ໃນປະເທດໄທກໍເກັບເງິນໄດ້ກໍໄດ້ ກໍເພາະວ່າເຮົາກໍຮູ້ຢູ່ແລ້ວວ່າ ມາທຳງານປະເທດໄທໃນວັນລະ 400 350 ເຖິງ 400 500 ເນາະ. ໂດຍ. ຖ້າຫາກວ່າມາທຳງານປະເທດໄທບໍ່ມີເງິນເກັບ ກໍແລ້ວແຕ່ເຈົ້າໄດ້ ເຂົາກໍຈ່າຍເຮົາປົກກະຕິເນາະ ນາຍຈ້າງໄທເພິ່ນກໍຈ່າຍປົກກະຕິຢູ່ແລ້ວນະ. ມັນກໍຖືວ່າເປັນການທີ່ເຮົາແບບວ່າເກັບເງິນອີກຢ່າງໜຶ່ງ ກໍຄືການປະຢັດເນາະ. ແມ່ນ. ການປະຢັດ. ໜຶ່ງກໍປະຢັດ ແລະ ສອງກໍຂະຫຍັນນະ ອົດທົນ ສອງສາມຢ່າງນີ້ແຫຼະ ຖ້າເຮົາວ່າອົດທົນມັນໄດ້ຢູ່ແລ້ວແຫຼະ ຢູ່ໃນປະເທດໄທ ເພາະວ່າຢ່າໄປຄິດຫຼາຍວ່າເກັບເດືອນ ປີໜຶ່ງນະ ປີໜຶ່ງກໍສັກ 50,000 ປີລະ 50,000 ນີ້ກໍໂອເຄແລ້ວ 10 ປີກໍ 500,000 ແລ້ວ. ອັນນີ້ມັນເປັນຕົວເລກເດ້ນະ ຫຼາຍຄົນວ່າປີລະ 50,000 ນີ້ມັນໜ້ອຍໂພດ ເຂົາວ່າ ເອົາເກັບໃຫ້ໄດ້ກ່ອນປີລະ 50,000 ຖ້າຫາກເກັບປີລະ 50,000 ອະນາຄົດນີ້ສົດໃສແນ່ນອນ. ແຕ່ວ່າຖ້າຫາກວ່າບາງຄົນເພິ່ນໄດ້ເດືອນ 15,000 ຈັ່ງຊີ້ ຫຼືວ່າເດືອນລະ 16,000 ບາງຄົນເພິ່ນໄດ້ເນາະ ມັນກໍອາດຈະເກັບໄດ້ຫຼາຍກວ່າເຮົາ. ແມ່ນ. ອັນນີ້ກໍວັນລະ 400 ມັນຈະໄດ້ທຸກວັນ ວັນລະ 400. ຢ່າງເຊັ່ນຂອງບ່າວຕາວັນເອງກໍເຮັດງານກໍໄດ້ວັນລະ 400. ວັນລະ 400 ມີວັນຢຸດບໍ່? ຢຸດທຸກວັນອາທິດ. ຢຸດທຸກວັນອາທິດ ໄດ້ເງິນຄືເກົ່າບໍ່? ໄດ້. ອໍ ອັນນີ້ກໍມັນກໍເປັນການດີຫັ້ນນະ. ເປັນໄດ້ ເປັນເຮັດເປັນລາຍເດືອນ ເພາະວ່າບ່ອນທີ່ທຳງານຂອງບ່າວຕາວັນເຮັດມັນເປັນບໍລິສັດເນາະ ບາດນີ້ພໍເຮົາຜ່ານໂປ 3 ເດືອນນະ ເພິ່ນຊິຄິດເປັນລາຍເດືອນໃຫ້. ອໍ ກໍຊິມີວັນຢຸດ ວັນຂ້າລາຊະການ ວັນຫຍັງເພິ່ນກໍຢຸດໃຫ້. ອໍ ກໍດີແຫຼະ ດີແຫຼະ ເຮົາມາຢູ່ປະເທດໄທນະ. ກໍປະມານນີ້ນະທ່ານຜູ້ຊົມ ກໍເພິ່ນນະກໍເປັນລຸ້ນພີ່ ກໍນັບຖືເພິ່ນເປັນອ້າຍນະ ຢ່າງອ້າຍຕົ້ນເອງ ຄືຕູ້ເຢັນນີ້ກໍໄດ້ຈາກອ້າຍຕົ້ນເດ້ ເພິ່ນກໍເອົາໃຫ້ລ້າໆເດ້ ຕູ້ເຢັນ. ໂອ້ ຕູ້ເຢັນນີ້ບໍ? ແມ່ນໆ. ໂອ້ ບ່າວຕົ້ນໃຈດີເນາະ. ກໍໃຈດີກັບຄົນທີ່ຈິງໃຈຫັ້ນແຫຼະ. ຄືວ່າ ຜົມເອງນີ້ກັບບ່າວຕົ້ນນີ້ຄືຮູ້ຈັກກັນມາກ່ອນກັບບ່າວແຈັບ. ຮູ້ຈັກກັນມາກ່ອນ ອໍ ກໍຄືຮູ້ຈັກກັນນະບ່າວແຈັບ. ແມ່ນ ຄືບ່າວແຈັບນີ້ກໍຄືເພິ່ນຢາກທຳຊ່ອງຢູທູບເດ້ ແລ້ວເພິ່ນກໍຕິດຕໍ່ມາຫາເຮົາ ແລ້ວກໍພູດຄຸຍກັບບ່າວຕົ້ນນີ້ແຫຼະ ກໍເພາະວ່າບ່າວຕົ້ນເອງກໍເຮັດມາພ້ອມກັນ ແລ້ວກໍເຮັດມາໄລ່ເລ່ຍກັນ ບ່າວຕົ້ນ. ອໍ ເມື່ອກ່ອນນະ ເມື່ອກ່ອນ. ສະແດງວ່າບ່າວຕົ້ນນີ້ເປັນຄົນເຮັດກ່ອນ. ກ່ອນໃຜ? ກ່ອນບ່າວຍອດບໍ? ກໍເຮັດມາພ້ອມກັນແຫຼະ. ເຮັດພ້ອມກັນເລີຍ. ແມ່ນ. ບ່າວແຈັບກໍຕາມມາ. ແມ່ນໆ. ທີຫຼັງ. ກໍໄດ້ຮູ້ຈັກກັນ ໄດ້ຮູ້ຈັກກັນກັບບ່າວຕົ້ນນີ້ກໍຜ່ານນີ້ແຫຼະ. ຜ່ານຊ່ອງຢູທູບ. ຜ່ານໂລກໂຊຊຽວນີ້ແຫຼະ. ຄລິບນີ້ກໍຊິມີປະມານນີ້ເນາະ ບ່າວຍອດເນາະ. ຄັບ ໂອເຄຄັບ ສະຫວັດດີຄັບ. ສະຫວັດດີຄັບ.